نوکری کا طلبگار ہوں میں۔ آٹھویں عرضی میرے ارمانوں کی، 108ویں عرضی میرے ارمانوں کی۔ ཏེ་ནེ་དེ་རིང་འི་རྒྱལ་རབས་སི་མིང་ཅན་ནི་སྤོ་ལོ་ཐང་ངི་ཀ་ཐུགས་ཀ་ནེ་ཁྲོ་ལ་དྭགས་སི་ཨེ་པེགས་བོ་ཌི་འགོ་ཁྲིད་པ་ང་དང་ཚང་མའི་དབུ་སྐྱོང་ས་ཅན་ལ་དྭགས་ནང་པའི་ཚོགས་སྡེའི་དབུ་སྐྱོང་ཀ་ཐུབ་བསྟན་ལེ་གཙོས་པའི་ཆོས་ཚོགས་ཚང་མའི་དབུ་སྐྱོང་ནང་ཧྲི་རེ་སྡེ་ཚང་མའི་དབུ་སྐྱོང་ཚང་མ། ཏེ་ན་ཙོགས་ལ་ཡུལ་ཁག་སོ་སོ་ནེ་སྐྱོད་ཁན་ནི་འགོ་པ་སར་པঞ্ಚ་ནམ་བར་དར་པঞ্ಚ་ཏེ་ན་ཙོགས་ལ་ཡུལ་ཁག་གི་ཚོགས་པ་སྣ་ཚོགས་སི་འཐུས་མི་ལྷན་རྒྱས། སར་པঞ্ಚ་ཀོ་ཨོར་ཌི་ནེ་ཤན་ཀ་མི་ཊི་ཁྲི་པ། ཏེ་ན་ཙོགས་ལ་དེ་རིང་ལ་དྭགས་ལྗོངས་སི་གཞོན་ནུ་ཚོགས་དང་ཚང་མ་ལ་དེ་རིང་སློབ་ཕྲུག་ཚོགས་པ་ནང་ཨ་ལུ་ཡེ་དེ་རིང་ཞི་བའི་ངོ་རྒོལ་བའི་ནང་ཐུགས་ཤེས་པ་ངའི་སྙིང་ཐག་པ་ནེ་ཉེ་ཞ་ཚང་མ་ལ་དགའ་བསུ་ནང་ཐུགས་རྗེ་ཆེ་ཞུ་ཅེས། འི་བོ་ཏེ་ནེ་ངས་ཏན་ཏན་ལ་ཞུ་ཉན་ལེ། འི་བོ་ལ་དྭགས་སི་ནི་སློབ་ཕྲུག་ཚིག་ཏེ་ནེ་དོར་ས་མན་ལེ། འི་བོ་ལ་དྭགས་ཡོང་ཅེས་ཤ་ནི་ལ་དྭགས་པོ་ཀ་ཟུག་ཅིག་གྱུར་ཅེས་ཨིན། ཏེ་ནེ་དེ་རིང་ང་ཏི་ཌི་སའིཌ་ཅོ་ཅེས་ཨིན་ནོག་ཨིན་ནེ་ཀ་ལེ། ཏེ་ནེ་ཏེ་ན་ཕི་ལ་དྭགས་སི་སློབ་ཕྲུག་ཨིན་ཅིག་ཕ་མ་ཨིན་ཅིག་སུ་ཞིག་ཨིན་ནང་དེ་རིང་སྤུག་རིག་ནང་སྤུག་རིག་མ་ས་ལ་ནི་ཅི་ཤེས་ཅི་ཤེས་ལོ་གཉིས་གསུམ་ཚུགས་པ་ང་ཞ་རང་ཉེ་ཞ་རང་ཚང་མ་ཀ་རུ་ཡོད་ང་རྒྱུས་མེད་ལེ། ཏེ་ནེ་ང་ཏན་ཏན་ལ་དྭགས་འདི་ཡ་ལ་དྭགས་སི་སློབ་ཕྲུག་མང་པོ་ཏེ་ནེ་གེ་སི་ཧའུ་སི་ལ་ཚོགས་ཏེ་ན་ཚོ་ཨེ་ཇེན་སི་མང་པོའི་ནང་ཌིག་རི་ཆེན་མོ་ཆེན་མོ་ཁུར་ཏེ་ལ་ཅོ་གོ་འདུག། ཅི་ཕི་ཡ་ཅོ་གོ་སྟེ་ནོག་ལེ་ཚང་མ། འི་ཚང་མ་ལ་དྭགས་ལ་ན་མེད་ཅེས་ཟེར་བཞག་སྟེ་ང་ཏང་སོང་སྟེ་ནོག། ཏེ་ནེ་ཏེ་ཕི་ཡ་ངས་སྤེ་ར་ཅིག་ཅིག་ཁག་ཅན་ཅུ་སྟེ་ཞུ། ཏེ་ནེ་ང་ཞ་ལ་དྭགས་པ་ཚང་མ་ཅིག་ཅིག་ལེ་ཕི་ཡ་འཛམ་གླིང་རྒྱང་པའི་ནང་ངོ་ནེ་ཨིན་ཡང་ཡོང་ཅེས་ཤ་ནི་ཐུགས་ཟིན་ན་འི་ཟུག་ཅིག་ཅིག་ང་ཡི་སྟན་ནེ་བོར་ཅེས་ཨིན་ལེ། ཏེ་ནེ་ཨིན་ན་སྐྱོད་ཁན་ཏེ་ནེ་ང་ཏང་སྤྱི་འཐུས་མང་པོ་ཀའུན་སི་ལར་མང་པོ་སྐྱོད་དེ་འདུག། ཏེ་ཚང་མ་ང་ཡ་ཆུང་ན་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན་ལེ། ཏེ་ནེ་སློབ་ཕྲུག་ཚང་མ་ཏེ་ནེ་ངས་སྤེ་ར་ཅིག་ཅིག་ཨིན་ན་ཏེ་ནེ་མ་ཁག་ཅན་ཚོར་ར་རག་ཡ་ལེ། ཏེ་ནེ་ཨིན་ན་ང་ཏང་རྒྱ་གར་ཅན་དི་གར་ལྡི་ལི་ཏེ་ནེ་སའུཐ་ཚང་མ་ཨ་བ་ལེ་ཨ་མ་ལེ་གུན་ནེ་ཚོ་མ་ཚོ་ཨིན་ཅིག་ད་ཟུག་སྤེ་ཀ་ཁུ་རུ་ཁུ་རུ་ཨིན་ཅིག་ཏེ་ནེ་རྒྱ་གར་ལ་སི་ལ་བཏང་ཀྱག། འི་ཟུག་ཌིག་རི་ཆེན་མོ་ཆེན་མོ་ཁུར་ཏེ་ཏེ་ནེ་ཁང་པ་ལེབ་སྟེ་ལེབ་སྟེ་ཏེ་ནེ་ཇོབ་ཅིག་མ་ཐོབ་ན་ཁོང་གུན་ལ་ཀ་ཟུག་ཅིག་མི་ཆ་ལེ། ཏེ་ནེ་འི་བོ་བསམ་པ་ས་ལ་ག་ལེ། ལ་དྭགས་སི་མི་མང་རྣམ་རྒྱལ་ཚང་མ་ལ་འི་བོ་བསམ་པ་ས་ཅེས་སི་དེ་རིང་ལྟོས་ཤིག་ཨིན། ཏེ་ནེ་ཏེ་ན་ཕི་ཡ་ངས་དེ་རིང་འི་ཀ་སྐྱོད་ཁན་ཏེ་ནེ་ཚང་མ་ལ་ངའི་ཕྱོགས་ནེ་མན་པ་ཏེ་ནེ་ལ་དྭགས་སི་སློབ་ཕྲུག་ཙམ་ཅིག་ཡོད། ཏེ་ཚང་མའི་ཚབ་ཞུས་ཏེ་ཏེ་ནེ་ངས་སྙིང་ཐག་པ་ནེ་ཐུགས་རྗེ་ཆེ། ང་ཏང་ལ་དྭགས་སི་ཚེ་སྟོད་མེད་ཁན་ནི་ལ་དྭགས་སི་ཡུཐ་གུན་ལ་ག་ང་ཏང་དེ་རིང་ཆེན་མོ་ནང་ཆེན་མོ་རྒྱལ་ལ་ནང་རྒྱལ་ལ་པྲོ་ཕེ་ཤ་ནལ་ཌིག་རི་ཁུར་ཁན་གུན་ནི་ཡུཐ་གུན་ནི་ནང་ང་ཞ་རེ་བ་མ་ཆེན་མོ་ཡོད་པིན། ད་ལ་དྭགས་ལ་ང་ཏང་ཇོབ་གུན་ང་ཏང་ཆར་པ་ཙོགས་ལ་བབས་ཤེས་ཟིན་ནོག་བསམ་ཁན་ནི་ང་ཞའི་མ་རེ་བ་ཆེན་མོ་ཡོད་པིན་ན་ལེ་ང་ཏང་། ཏེ་ཕི་ཡ་ཞུ་ན་ང་ཏང་ཚང་མ་གོ་མ་མོལས་ང་ཏང་པོསྟ་མང་པོ་བིང་ཅེས་ཨིན་ནོག། ཇམ་མུ་ཀ་ཤམིར་ལ་ཨ་ལག་སོང་ལ་དྭགས་པོ་ང་ཏང་ཨ་ལག་གྱུར་ཏེ་མ་ཧྲན་ཏེ་ང་ཏང་ནོ་ཀ་རིས་ང་ཏང་བིང་ཅེས་ཨིན་ནོག་ཟེར་ཁན་ནི་རེ་བའི་ཀ་ང་ཞའང་ཧྲན་ཏེ་ཐོབ་པ་དང་སྟངས་པིན་ང་ཞ་ཏེ་ཟ་ན་ལེ། མ་ཧྲན་ཏེ་ཨ་ཀྲོས་ནང་ཇོ་ཤོད་པིན་ད་བིང་ཅེས་ཨིན་ནོག་ང་ཏང་ཟེར་ཁན་བོ། མ་གར་ང་ཞ་ཨན་ཨེམ་པློའིཌ་ཡུཐ་གུན་ལ་སྟུ་ཌེནཊ་གུན་ལ་ཏེ་བོའང་གྱུས་སོ། ལ་དྭགས་ལ་ང་ཏང་ཡུ་ཊི་ཐོབ་སྟེ་ཏེ་བོ་ང་ཏང་སྟྲིམ་ལའིན་ཅིག་ཏེ་བོ་ཕང་ཤ་ནལ་ང་ཏང་གྱུར་གྱུར་ལ་ད་ཁ་ཅིག་གོར་ཅེས་ཨིན་ནོག་ཟེར་ཁན་ནི་ང་ཞ་ཏེ་བོའང་རེ་བ་ཡོད་པིན་ང་ཏང་ལེ། ཏེ་ཀ་ཞུས་པིན་ཨི་ནི་ཤལ་ང་ཏང་ད་ཏུག་མན་ང་ཞ་ལོ་གཅིག་ཚེ་པེག་ཅུབ་ཅ་ཏེ་ང་ཞ་དོགས་པིན། ནམ་ཞིག་པིན་ང་ཏང་འི་བོ་སྟྲིམ་ལའིན་ཆ་ནམ་ཞིག་ང་ཏང་རི་ཀྲུཊ་མེནཊ་ཤུ་རུ་ཆ་ག་མི་ཆ་ང་ཞ་ལྟེན་ཅིག་ང་ཞ་དོགས་པིན། མ་གར་ཨན་ཕོར་ཅུ་ནེཊ་ང་ཏང་ཏེ་སོང་ལ་དྭགས་སི་ནང་རི་ཀྲུཊ་མེནཊ་ང་ཏང་ལོ་གཅིག་ཆོ་རོ་ལེ་ང་ཏང་དེ་རིང་ལོ་གཉིས་སོང་ཀྱང་ང་ཏང་ནོ་ཀ་རི་ཅིག་ཅིག་ཡུ་ཊི་ལ་དྭགས་སི་ནང་ཅིག་ཅིག་ཡང་ང་ཏང་མ་བིང་ཡ་ལེ་ང་ཏང་། དེ་རིང་ང་ཏང་ཚང་མ་ཏེ་རིང་གཞོན་ནུ་གུན་ཏེ་སྒང་ལ་བར་དོ་སྐོར་ལ་ཡི་ཀ་འཛོམས་པ་རེ་ཕར་ལ་ཚང་མ་སང་སྐུ་ལ་ཏང་ངེ་ All Ladakh Unemployed Youth Association ཁྲི་པ་དང་ལས་བྱེད་པ་ཏེ་ན་ཙོགས་ལ་ཙམ་ཞིག་ང་ཏང་ལ་དྭགས་སི་ནང་སྟུ་ཌེནཊ་ཡུ་ནི་ཡན་ཡོད། ཏེ་གུན་ནི་ལས་བྱེད་པ་མེམ་བར་ཏེ་ནེ་དེ་རིང་ཡི་ཀ་འཛོམས་སེ་འཛོམས་མ་ཟ་ཏེ་ཡོད་ཁན་ཙམ་ཞིག་ང་ཏང་གཞོན་ནུ་གུན་ཡོད། ཏེ་ཚང་མ་བཀྲ་ཤིས་བདེ་ལེགས་འབུམ་པ་རིག་ཞུ། དེ་གི་ཡི་ཀར་གིལ་གོམ་པ་བཞི་པའི་ཐོག་ཏེ་ངེ་ཅག་ནང་ད་ང་ཏང་ཧ་ལམ་གྱི་ང་ཏང་པྲོ་ཝོ་ཀེ་ཤན་མ་མང་པོ་ཡོད་པིན་ང་ཏང་། དེ་རིང་ཞག་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ཡིན་འགྲོ། ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཡིན་འགྲོ། ཁོང་ཀུན་བརྒྱུད་དེ་ཉེ་ཞ་རང་ང་ཡི་དེ་རིང་པྲོ་ཊེསཊ་པོ་ཧག་ཅེས་དང་། ཡིན་ནའང་ཉེ་ཞ་རང་ཐུགས་མི་བཅུག་ཅེས་སི་ཕི་ཡ་མི་འདྲ་མི་འདྲ་ཉག་བཀག་སྟེ་ཡོ་ཧག་ཅེས་སི་ང་ཏང་བརྩོན་འགྲུས་ཅོས། དེ་ན་མ་ལེ་འུ་ཚད་དེ་དེ་རིང་ཚོགས་པ་དོ་དོ་མང་པོ་ཞིག་བསྒྲུབས་ཏེ་ཡོད། དེ་མ་ཚད་པའི་དེ་ནས་དེ་རིང་ག་ལེ་ཙམ་དགུང་ལོ་མཐོན་པོ་བཞུགས་སེ་ནང་དེ་ནས་དེ་རིང་གཞོན་ནུ་ཚང་མའི་དོ་དོ་གུན་ནི་ག་དེ་ནས་ག་ལེ་སྟིང་བཞིན་ཡོང་ཅེས་ཆ་ནས་དུས་གུན་ནི་ན་ཕྱོགས་སྐྱོར་ཆད་མེད་ལ་བོར་ཅེས་སི་རེ་བ་སལ་ཅེས་ལ་ང་ཞ་གཞོན་ནུ་ཚང་མའི་ཕྱོགས་ནས་ག་ལེ་སྙིང་ཐག་པ་ནས་ཐུགས་རྗེ་ཆེ། དེ་ན་ན་མཉམ་པོ་དེ་དག་ས་ཁ་ལེ་དེ་ནས་ང་ཏང་ཇི་ཨོ་པོ་ལི་ཊིག་སི་དེ་ནས་དག་ས་དོན་ཚན་ཞིག་ཕིང་ས་ན་ལེ། དེ་ན་ང་ཏང་མིང་ཁུར་ཏེ་ང་ཏང་ཞུ་དགོས་ཤེས་ཁག་ཅན་ཚོར་ར་རག་ལེ། དེ་རིང་དེ་ཟེར་ཁན་ནི་མི་གུན་ཁེ་ཏེ་ན་དེ་ནས་ཨིན་ཌི་ཡ་ཕའུན་ཌེ་ཤན་ཟེར་ཅེས་ཀ་བ་མིང་ང་ཏང་བི་ཇེ་པི་ཐིང་ཊེང་ཟེར་ནོག་ལེ། དེ་མ་ཚད་པའི་དེ་ནང་ནས་དམིགས་བསལ་ལི་མི་གཅིག་གཅིག་ཨ་ལོག་བན་སལ་ཀ་བོ་ཁེ་ཏེ་ན་བི་ཇེ་པི་ཕན་ཌིང་དེ་ན་ཨིན་ཌི་ཡ་ཕའུན་ཌེ་ཤན་ནི་ཕན་ཌིང་མེམ་བར་ཞུགས་ཏེ་དེ་གུན་ནི་ང་ཏང་ཧེ་ལ་དྭགས་པོ་བདག་དེ་རིང་རྒྱ་གར་རི་རྩ་ཁྲིམས་གུན་ང་ཏང་མགོའི་ཀ་ཁུར་ཏེ་འགྲུལ་ལ་དེ་ག་དེ་ནས་ང་ཏང་ཀོ་ཤན་ཆེན་མོ་ཞིག་ལངས་ཏེ་ནོག། དེ་བ་ང་ཏང་ཚང་མས་རྩོད་པ་ཚུགས་དགོས་ཤེས་ཁག་ཅན་ཡིན་ནོག་བསམ་མ་རག། དེ་ཕི་དེ་རིང་གཞུང་གོར་མེན་ནང་དེ་ནས་བི་ཇེ་པི་གཞུང་གཉིས་ཀ་ཡ་ལན་སལ་དགོས་ཤེས་ཁག་ཅན་ཡིན་ནོག་བསམ་མ་རག་ལེ། ཨི་ཙོགས་སེ་ཐེ་ཚོམ་ལངས་ཤུགས་ཅེས་པའི་བཞག་སྟེ་དེ་མ་ཚད་པའི་ལེ་ཨི་དོ་དོ་ཨི་སྤེ་ར་བོ་ཁེ་ཏེ་ན་ད་ཧིན་དུ་ཨིན་ཌི་ཡ་ཚང་མའི་ནང་ནས་མིང་ཅན་ནིའུས་པེ་པར་རི་ནང་དེ་ནས་ཁོང་ཨི་ཟུག་ཨར་ཊི་ཀལ་བོ་སལ་ཏེ་འདུག་ལེ། སོང་པ་ཚང་ཨིན་ཁེ་ཏེ་ན་ང་ཏང་ལ་དྭགས་པ་ཚང་མ་རྒྱ་གར་རི་ལ་ནི་ཀ་ཅི་སྟན་ཅེས་སི་ཀོ་ཤིས་ཅོས་ཏེ་ནོག། དེ་ང་ཏང་དྲི་བ་ཚུ་ལང་མོ་ཤེས་པོ་ཁག་ ཏ་རིག་ག་དེ་ནས་ཁ་ང་ཏང་དེ་རིང་ལ་དྭགས་པི་ཨར་སི་བོ་ཅི་ཨི་ཤུ་ཅོས་ཏེ་ནོག། ཨི་ས་ང་ལ་ཅི་འབྲེལ་བཏང་མ་ཉན་ན། ཨི་ས་ཐིང་ལ་ཉེ་རང་འབྲེལ་བོར་མ་ཉན་ན། དེ་རིང་དེ་ནས་ཁ་མེ་ག་ཕེས་ཊི་ཝལ་ཟེར་ན་ཉེ་རང་པི་ཨར་སི་བོ་ཀ་བོ་ཁེ་ན་ངས་དེ་ང་ལ་ཞུས་པིན། ངས་ཨི་ཙམ་ས་ཇེ་ཤན་ཅིག་བཏང་པིན། ཨེམ་པི་སཱ་ཧེབ་ལ་རི་ཀུ་ཨེསཊ་ཞུས་ཏེ་སྙིང་ན་ཟེར་པིན། ཨན་ཨེམ་པློའི་མེནཊ་ཡུཐ་ནང་སི་ཊུ་ཌེནཊ་གཉིས་ཀ་དེ་ནས་ལི་གལ་བེག་ཨབ་ནང་ང་ཞེ་རི་སརཆ་ཞུས་པིན། ཏ་སིལ་དར་སའིཌ་ནས་རེ་ཝེ་ནིའུ་སའིཌ་ནང་ང་ཞེ་རི་སརཆ་ཞུས་ཏེ་ང་ཞེ་ཟེར་པིན། ལ་དྭགས་པོ་ཡང་རེ་ཛི་ཌེན་ཤི་པུ་རུབ་ཆ་ཅེས་མི་རུག་ཐག་ཆོད་དེ། ནམ་ཚུགས་པ་རེ་ཝེ་ནིའུ་རི་ཀོཌ་དེ་ཐུ་རུ་པི་ཨར་སི་བེས་ཀ་ཉན་ཅེས་འདུག། དེ་བོ་ཉེ་རང་ཅི་མིང་བཏང་ན་ཏོག། བི་ཇེ་པི་རེ་ཛི་ཌེནཊ་ཟེར་ཏེ་མིང་བཏང་ན་ཏོག། ཅི་བཏང་ན་ཏོག་ཟེར་ཏེ། དེ་རིང་ལ་དྭགས་སི་གལ་ཏེ་ལ་གནས་ལུགས་ལ་གཟིགས་ན། ཡུ་ཊི་ཐོབ་སྟེ་སྟིང་ནས་ང་ཏང་ཀ་ཟུག་རེ་བ་ཞིག་ཅོ་ཡོད་པིན། ཡུ་ཊི་སྟིང་ནས་ང་ཏང་ཀ་ཟུག་ཞིག་དུས་ཤིག་ཤར་ཅེས་ཡིན་ནོག་ཟེར་ཁན་ནི་རེ་བ་ཅོ་ཡོད་པིན། དེ་བོའི་ཀ་མི་བབ་ཤེས་པ་མཐོང་སྟེ། དེ་རིང་ང་ཏང་ཡུ་ཊི་ཐོབ་པ་ནས་ཕན་ལ་བཞག་ན་ལངས་པ་ང་ཏང་རྩོད་པ་བཙུགས་དགོས་འདུག་ཨ་ཞུ། ཡུ་ཊི་ནང་ང་མ་ཧ་ལ་ཤེས་སི་སྤེ་ར་སོང་ཉེ་རང་ཨ་ལེ། བ་ཡུ་ཊི་ཐོབ་སྟེ་སྟིང་ནས་ཚེ་པི་དི་ལས་ན་ད་མ་ནེ་མེད་ཁན་ཆ་ཅེས་ཡིན་ནོག་ཟེར་ཁན་བོ་ཐག་ཆད་དེ་ང་ཏང་ཚང་མ་དེ་མོལ་ལད་པིན། དབུ་སྐྱོང་ཅ་ཧེ་ཧྲུའུ་གཞུང་ཧྲུལ་ཁན་ཡིན་འགྲོ་མན་ཁན་ཡིན་འགྲོ་ཚང་མ་དེ་མོལ་ལད་པིན། ཡུ་ཊི་ཐོབ་སྟེ་སྟིང་ནས་ཀ་ཟུག་ཞིག་ང་ཏང་ང་ལ་རྒྱལ་ཁག་ཇམ་མུ་ཀ་ཤ་མིར་རི་ནང་འོ་བརྒྱལ་ཞིག་ཡོད་པིན། དོ་འོ་བརྒྱལ་གུན་མ་ནེ་མེད་ཁན་ཆ་ཅེས་ཡིན་ནོག་ཟེར་ཁན་ནི་ང་ཏང་སྤེ་ར་མོལ་པིན། དེ་བོ་མོལ་ཏེ་སྟིང་ནས་དེ་རིང་མ་ཧ་ལ་ཤེས་སི་སྤེ་ར། དེ་རིང་མ་སེམས་པ་སྐྱོ་མོ་སོང་སྟེ་ང་ཏང་ཞུ་ཅེས་སི་སྤེ་ར་ཡིན་ནོག། དེ་རིང་ང་ཏང་ཡིན་མ་ཡོངས་པའི་ལགས། ང་ཏང་ཕིའུ་ཅར་རི་ལགས་སི་ཕྲུ་གུ་ཚང་ཀ་གལ་ཏེ་ཨི་འོན་ལ་ཚེ་པི་ཅིག་མ་ཆ་ན། ཐོ་རེ་ཨི་འོན་ལ་རང་གྲོད་དོན་ཅིག་མ་ཆ་ན། ཐོ་རེ་ཨི་འོན་ལ་རང་ཤུ་རི་ཀ་གོན་ཅེས་སི་ཐིར་ཀ་ཅིག་ཅོ་མ་ཡན་ན། དེ་ནས་ལགས་སི་ཕུགས་པོ་ཀ་ཟུག་གི་ཤེད་ཅན་ཆ་ནོག། ལ་དྭགས་ཀ་ཟུག་གི་བརྟན་པོ་ཆ་ནོག། དེ་རིང་ང་ཏང་ཚང་མས་སྤེ་ར་བཏང་ནོག་ལེ། དེ་རིང་ང་ཏང་ལགས་སི་ཤེས་རིག་ང་ཏང་བརྟན་པོ་ཆ་དགོས་ཟེར་ཁན་ནི་སྤེ་ར་ཡིན་ནོག། དེ་རིང་ལགས་སི་སྐད་སྤེ་ར་བརྟན་པོ་ཆ་དགོས་ཟེར་ཁན་ནི་སྤེ་ར་ཡིན་ནོག། ཆ་དགོས་ང་ཏང་ཚང་མ་དེ་ཅོ་དགོས་ཏེ། དེ་ན་ལགས་པའི་ངོ་རྟགས་པོ་དེ་ན་ཙོགས་ལ་བོར་ཏེ་འཛམ་གླིང་ང་མངོན་བཅུག་ཅེས་སི་ཕི་ཡ་ང་ཏང་ཡུ་ཊི་ཙལ་ཏེ་ཁྱོངས་ཏེ་ནོག། དེ་ང་ཏང་དེ་བི་ཀ་ང་ཏང་ང་ནས་ཏེ་འདུག་ཨང་དགོས། ད་དེ་རིང་སྐྱོ་མོ་ཅན་ནི་སྤེ་ར་དེ་བོ་འདུག། དེ་རིང་ངི་ཕིའུ་ཅར་ང་ཏང་ངི་ཕྲུ་གུ་མ་ཡོངས་པའི་ལ་དྭགས་ཨི་འོན་ཤེད་མེད་ཅོས་ཏེ་ཨི་འོན་ཀམ་ཛོར་ཅོས་ཏེ་དེ་ནས་ང་ཏང་ལགས་སི་ཤེས་རིག་སུ་ང་ཟེར་ན་ང་ཧ་ལ་ཤེས་སི་སྤེ་ར་ཚོར་ར་རག། དེ་རིང་ང་ཏང་ལགས་སི་སྐད་སྒྲུང་ང་ཟེར་ར་ན་ང་ཧ་ལ་ཤེས་སི་སྤེ་ར་ཚོར་ར་རག། ཀ་ཟུག་གི་ཞལ་ཏ་མོལ་ལད་པིན། དེ་རིང་ང་ཏང་ཧྲི་དེ་འུ་སྐྱོང་ཚང་མ་ལེ། ཉེ་ཞ་ཚང་མ་དེ་ཁ་ཐོག་གི་སི་ཡ་ས་ཅོ་མ་ཟད། ཉེ་ཞ་ཕུགས་སི་སི་ཡ་ས་དེ་ན་སྐྱོད་ཅེས་སི་བརྩོན་འགྲུས་ཟད། དེ་རིང་ང་ཏང་ང་ཏེའོ་མཐོང་འདུག་ལེ། དེ་རིང་ང་ཏང་ངི་ཕྲུ་གུ་ལ་ཚེ་པི་ཅི་དང་། དེ་རིང་ང་ཏི་སྲིད་པོ་རང་རང་ངི་གྲོད་པ་གང་སྲིད་གྱུར་ཏེ་འདུག་ཅུ། ག་ཟུག་གི་རང་སྐྱོང་ཅན་ཉེ་ཞ། དེ་རིང་ཉེ་ཞའི་ཅོ་ཟོ་འདུག་ཟེར་ཀ་ནི་དེ་ཚང་མ་མངོན་ཏེ་བྱུང་འདུག། དེ་ནི་ཉེ་ཞ་རང་ང་ག་ཟུག་གི་བདེ་མོ་ཧ་ལ་ལི་ལི་ཚ་ཅེ་འདུག། དེ་བི་ཕི་ཡ་ཉེ་ཞའི་སྲིད་སྟེར་རུ། ཁྲེལ་བེ་སྤེ་ར་ནོག་དེ་རིང་། དེ་རིང་ཉེ་ཞ་འུ་སྐྱོང་ངི་ཟེར་ཅེས་སི་ཕི་ཡ་མོ་ལད་ན་དེ་བོ་མ་ཁྲེལ་བེ་སྤེ་ར་ནོག། འུ་སྐྱོང་པོ་ག་ཟུག་ཤིག་ཡོང་དགོས་ཤེས། འུ་སྐྱོང་ང་ལགས་སི་ཕ་ས་བབ་སོ་ཆུ་དེ་ཡོང་དགོས། ལགས་སི་ཕུགས་པོ་ཧ་གོ་དགོས། ལགས་སི་ཕུགས་པོ་ཀ་ནེ་ཡོད་དེ་ནོག་ཀ་བི་ཀ་སྟན་ཏེ་ཡོད་དེ་ཟེར་ཁན་པོ་ཧ་གོ་དགོས། དེའོ་མེད་པ་ཉེ་ཞའི་འུ་སྐྱོང་པོ་ཅང་འུ་སྐྱོང་ཅིག་གྱུར་ཅེས་མ་ནོག། དེའོ་མེད་པ་ཉེ་ཞའི་སྲིད་པོ་སྲིད་ཅིག་གྱུར་ཅེས་མ་ནོག། སྲིད་པོ་དེ་རིང་ལྟད་མོ་བཏང་ཅེས་སི་ཕི་ཡ་མ་ནོག། དེ་རིང་སྲིད་པོ་གྱེན་ནེ་ཐུར་ལ་འགྲུལ་ཅེས་སི་ཕི་ཡ་མ་ནོག། དེ་རིང་ཧེ་ལི་ཀོབ་ཊར་རི་ནང་འགྲུལ་པི་ཀ་ལ་དྭགས་ཡར་རྒྱས་ཆ་ཅེས་མ་ནོག། ཆུ་ལོག་ཡོང་ས་ལ་རགས་བཏང་ཅེས། དེ་རགས་པོ་བཏང་ཅེས་སི་ཕི་ཡ་ང་ཏང་ཚང་མ་ད་བཞེངས་ཏེ་འི་ཚང་མའི་ཀ་བསམ་པ་ཞིག་སལ་དགོས་ཤེས་འདུག། དེ་རིང་ངས་འི་བོ་ཧ་གོ་མེད་རག་གི་ང་ཏང་ངི་ཅ་ང་ཏང་ལ་དྭགས་པོ་ཉུང་ངུ་མ་ནེ་ཡོད་མེད་ཀྱག། མི་གྲངས་ཉུང་ངུ་མ་ནེ་ཡོད་མེད་ཀྱག། དེ་ནི་ང་ཏང་ག་ལ་བར་དོ་ཅ་ཧ་གོ་མ་ནོག། ཀ་གུན་ང་ཏང་ཡུ་ཊི་ལ་དྭགས་ཨིན་འདུག། ཡུ་ཊི་ཨེཌ་མི་ནི་སི་ཊྲེ་ཤན་ཨིན་འདུག། ཡ་པོ་ལི་ཊིགས་ཨིན་ན་དག་ས་ད་པོ་ལི་ཊིགས་ང་ཏང་ལུས་ཏེ་ཡང་མེད་ཀྱག། ཧན་ལ་ང་ཏང་ཨེམ་ཨེལ་ཨེ་བཞི་ལྔ་ཡོད་ནོག། མི་ནི་སི་ཊར་ཡོང་ངད་པིན། དེ་བའང་མེད་པ་སང་ད་ང་ཏང་ལ་ཞུ་ཅེས་ལ་མ་ལ་མོ་སོང་སྟེ་འདུག། ང་ཏང་ཚུགས་ཟ་ནི་མང་པོ་ཞུ་རུག་པིན་གི་པོ་སི་ཊ་ཨི་ཟ་ཅིག་ཡོད། ཅི་ཚང་མ་ཐོབ་ཅེས་ཟེར་ནོག། ང་ཏང་ཨིན་ཕྲ་སི་ཊྲག་ཅར་ཆ་ཅེས་ཟེར་ནོག། མང་པོ་ཞུ་རུག་པིན། དག་ས་ད་ཐུ་བ་ཐུ་བ་ཆེན་ཆ་རུག། དེ་ནི་ཀ་ལས་གུན་མགྱོགས་པ་སྒྲུབ་ཅེས་ཨི་ཙམ་འགོར་འདུག། འགོར་པ་སང་དེ་བོ་ང་ཏང་ཚང་མའི་ཕི་ཡ་སྣང་བ་དང་། ཡིན་ན་ང་ཁྱེད་ན་སི་ཨེ་བི་སི་ནང་ཀོ་སིལ་ཁན་ཅིག་ཡིན་ཅེས་པའི་བཞག་སྟེ་དེ་བའི་ཐོག་པའི་ང་ཞུ་དགོས་ཤེས་མ་ཁག་ཅན་ཚོར་ར་ར། དེ་རིང་ཨེམ་པི་ནང་སི་ཨི་སི་སྐུ་མདུན་ནི་ཞུ་རུག། སང་ཉིན་སློབ་གྲྭའི་སློབ་ཕྲུག་གུན་ནི་ཁྱེད་ན་ཅི་ང་ཏང་བར་དོ་ཞུ་ཡོད་དོ་ཟེར་ཏེ་ཞུ་རུག། ཅི་ཞུ་སྟེ་ཞུ་བ་དེ་རིང་ངེ་ངེ་ར། ཅི་དོན་དག་ཟེར་ཏེ་ཟེར་ཏེ་ཞུ་བ། དེ་ནང་སྟོན་ཏེ་ཚང་མའི་སང་དྲི་བ་ཆེ་ཤོག། ཀ་བོ་ངེ་ཡུ་ཊི་གོ་མེན་ན་ཞུ་བ། ཨེལ་ཨེས་ཌི་སི་ནོ་ཨེམ་པི་ནོ་ངེ་ན་ཞུ་བ། ང་བ་རོ་ས་ཆ་མེད་རག། ཡིན་ནའང་འི་ཇོབ་བོབ་གུན་བིང་ཅེས་སི་ད་རུང་ཡིན་ན་བ་རོ་ས་ཆ་མེད་རག། གལ་ཏེ་བིང་ག་ཆ་ན་སང་ཉིན་སློབ་གྲྭའི་ཕྲུ་གུ་ནི་ཕི་ཡ་ཅི་ཅོས་ཏེ་ཟེར་ཏེ་ང་ཡི་ཏེ་དྲི་བ་ཞུ་ཉེ་ར། གལ་ཏེ་ང་ཞ་ལ་དེ་ན་གོ་བ་ཐོབ་ཐང་འདྲ་འདྲ་ཡོད་ཨ་མེད། དེ་རིང་ཚུགས་པ་ལྟད་མོ་ཆུང་ཆུང་གཏོང་སྟེ་སི་སི་ཁོ་ན་དིས། ད་ཐོ་རེ་དེ་ཟ་ནེ་ལྟད་མོ་ལྟ་ནིན། དེ་ནེ་ཡི་ཏུ་བོར་ལ་དྭགས་སང་ཉིན་སློབ་གྲྭའི་སློབ་ཕྲུག་གུན་ན་ཞི་བ་ན་ཡང་པོ་ཞུ་ཅེས་མ། དེ་རིང་ང་ཏང་སློབ་ཕྲུག་ཚོགས་པ་འོ་ན་དེ་རིང་ང་ཏང་པོ་ལི་ཊི་སའིཛ་ཨིན་ནོག་ཟེར་ཅིག། པོ་ལི་ཊི་སའིཛ་སོང་སྟེ་འདུག་ཟེར་ཅིག། ང་ཏང་ལི་ཌར་ནང་ནང་པའི་ང་ཏང་མང་པོ་ཟེར་འདུག་ཧ་ལ་ལེ། དེ་རིང་དེ་ཚང་མ་ང་ཡི་ཐག་ཐག་ཟེར་ལེ། གལ་ཏེ་ཉེ་རང་ངོ་ནེ་ང་ཡི་མདུན་ལ་འོ་ཙོགས་ཟེར་ནེ། སྐམ་པ་ལག་པ་ལྕགས་སུ་ཕུད་དེ་ལེ། བདེན་པ་ནང་། དེ་རིང་ང་ཡ་ལོ་དྲུག་སོང་སྟེ་ལེ། ང་རང་གཅིག་པོ་ལོ་དྲུག་སོང་སྟེ་ང་རང་ཐོག་ན་སར་ང་རང་ལོ་དྲུག་སོང་སྟེ་དེ་རིང་ཚུགས་པ་ང་རི་ཅན་ཌི་ནང་ན་ང་རི་ཨ་བ་མེ་པི་ནེ་ནང་ན་དེ་རིང་ཚུགས་པ་སློབ་ཕྲུག་ཚང་མའི་ཕི་ཡ་འགྲུལ་ལེན་ཡོང་སྲིད། དེ་རིང་ཉེ་རང་ངོ་ནེ་ང་ཡི་ག་ཟུག་ག་ཅང་རྫིའུ་ཚུགས་དགོས་མེད། དེ་རིང་ཉེ་རང་ངོ་ནེ་ལ་ཞུས་པིན་ན་ང་ཡི་ཟོ་འགྲུལ་དགོས་མེད། དེ་རིང་ང་ཏང་ལི་ཌར་ཁ་ཅིག་དེ་ཟུག་ཟེར་འདུག། ཁྱེད་རང་ངོ་ནེ་ཀུ་ཅོ་མ་བཏང་ན་སུས་བཏང་ཅེན་ཟེར་འདུག། བདེན་པ་ང་ཡ་ཀུ་ཅོ་བཏང་ཅེན་ན་ང་ཡ་འོ་དེ་སི་རི་ཀ་གཏོང་། ང་ཡ་ཅོས་སུ་བཏང་ནེ་ནི་ཚང་མ།